ମୁଇଁ ଇମରାନ ଖାନ, 1 ନମ୍ବର ୱାର୍ଡ କାଉନସିଲର, କଣ୍ଟାବାଞ୍ଜି। ଗତକାଲି କଣ୍ଟାବାଞ୍ଜି ରେଲୱେ ଷ୍ଟେସନରେ ଆପଣଙ୍କର କଣ୍ଟାବାଞ୍ଜି ବିଧାୟକ ସାଙ୍ଗରେ କି କି ଝଗଡ଼ା ହେଇଛି? ମୋର୍ ଭାଇକେ ଛାଡ଼ବାର୍ ଲାଗି ମୁଇଁ ଷ୍ଟେସନ ଆସିଥିଲି। ତାଙ୍କୁ ଷ୍ଟେସନ ଛାଡ଼ଲି ପାସେଞ୍ଜର ଟ୍ରେନରେ ରାତି 12ଟାରେ। ତାପରେ ସେ ମତେ ଦେଖିଲେ ଆଉ କଣ କଥା ହେଲା ମୁଇଁ ତ ଜାଣି ପାରିନି। ମତେ କହିଲେ କି ଯା, ପ୍ଲାଟଫର୍ମ ଟିକଟ ଦେଖା ବଏଲେ, ତ ମୋର୍ ନେ ତ ନାଇଁ ଥାଇ, ତ ମୁଇଁ ଫାଇନ ଭରବାର୍ ଲାଗି ରେଡି ଅଛେ, ମୋର୍ ନେ ପ୍ଲାଟଫର୍ମ ଟିକଟ ନାଇଁ ନା ବୋଲିକରି କହିଲି। ତ GRP ଷ୍ଟାଫକୁ ଡାକଲେ ଆଉ ତାକୁ ଫରୱାର୍ଡ କର, କେସ୍ କର ତାର ନାଁ ଥିନ୍ କହିଲେ। ତାପରେ ସେ GRP ଅଫିସକୁ, RPF ଅଫିସକୁ ଗଲା ପରେ ମତେ ସେମାନେ ତ ଅଥରାଇଜ ନାଇଁ ଥାଇ, କନଷ୍ଟେବଲ ମାନେ ଥିଲେ, ସେମାନେ ବୋଇଲେ କି ଠିକ୍ ଅଛେ, ଆମର ଆଜ୍ଞା ସକାଲେ ଆସବେ, ଆପଣ ସକାଲେ ଆସୁନ୍ ବୋଲିକରି ମୋର୍ ଆଧାର କାର୍ଡର ଫଟୋ ନେଲେ ଆଉ ମୋର୍ ଆଡ୍ରେସ ପୁରା ଲେଖଲେ। ତାପରେ ମତେ ଘର ପଠେଇଦେଲେ। ତ ଅଧା ବାଟ ଆସଲା ପରେ ମତେ ଫେର୍ ଫୋନ କଲେ, MLA ଆଜ୍ଞା ଆସିକରି ଅଫିସରେ ଝଗଡ଼ା କରୁଛନ୍, ତମେ ଫିରି ଆସ ବୋଲିକରି କହିଲେ। ତ ମୁଇଁ ଫିରି ଗଲି। ଫିରି ଗଲା ପରେ ଅଭଦ୍ର ଭାଷାରେ ମତେ ଗାଲି ଦେଲେ, ପଠାନ ପାକିସ୍ତାନୀ ବୋଲିକରି କହିଲେ, ମୋର୍ ମାକୁ ହୁରିଲେ। ତାପରେ ମତେ ଧକ୍କା ପୁକା କଲେ, ତାଙ୍କର ସାଙ୍ଗେ ଯେନ୍ ଲୋକମାନେ ଥିଲେ, ସବୁ ଲୋକ ଅବ୍ୟବହାର କଲେ ମୋର୍ ସାଙ୍ଗେ। ତ ଜିନିଷଟା କାଣା ହେଇତା ବୋଲି କାଣା ଭାବୁଛନ୍, କାଣା ହେଇଥିବ ଏଇଟା? ତାଙ୍କର କିଛି ରିସ୍ମି ଥିବା, ପୁରୁଣା ରିସ୍ମି ମୋର୍ ଉପରେ ଥିବା। କାଏଁ ଯେ ବୋଇଲେ ସେ BJPର ଲୋକ୍ ଅଛନ୍, ମୁଇଁ BJDର ଲୋକ୍ ଅଛେଁ, ମୁଇଁ କାଉନସିଲର ଅଛେଁ। କାଉନସିଲର ବୋଇଲେ ଛୋଟ ଲୋକ୍ ଭାବିକରି ସେ MLA ଅଛନ୍, ମାରିଦେମି, ପିଟିଦେମି ବୋଲିକରି ସବକର୍ ସାମ୍ନାନେ କହେଲେ, RPF office ସାମ୍ନାନେ ଷ୍ଟାଫ ମାନେ ଥିଲେ, ତାଙ୍କର ସାମ୍ନାନେ କହିଛନ୍। ଆଚ୍ଛା, ଗୋଟେ ସିନା ଦେଖାଯାଇଛି ଯେ କିଛି ତମେ ଲେବର ଚାଲାଣ କରୁଥିଲ, ତେଣୁ ଲେବର ଯାଉଥିଲେ, ସେ ଲେବର ଲେବର ଚାଲାଣ ନାଇଁ କରୁଥି ଆଜ୍ଞା। ଲେବର ଚାଲାଣର ଅଲଗା ଲୋକର ନାଁରେ FIR ହେଇଛେ କଣ୍ଟାବାଞ୍ଜିରେ, ସେ କେସ୍ ଅଲଗା ଲୋକର ନାଁରେ ଅଛେ, ସେ ଜବରଦସ୍ତି ମୋର୍ ନାଁକେ ଡାଲ ବୋଲୁଛନ୍ ସେ FIR ରେ। ସେ ଲେବର କିଏ ନଉଥିଲା ସେ? ନାଇଁ ଜାନେ ଆଜ୍ଞା, କଣ୍ଟାବାଞ୍ଜିରେ ଖୁବ୍ ସର୍ଦାର ଅଛନ୍, କାହାର ନାଁ ଧରି ପାରି କରି କହି ହେବା ଆଜ୍ଞା, କାହାର କାହାର ନାଁରେ କେସ୍ ହେଇଛେ ତ ମୁଇଁ ତ ନାଇଁ ଜାନବାର୍। ଆଉ ବି ଗୋଟେ ଅଭିଯୁକ୍ତ ଲକ୍ଷ୍ମଣ ବାଗ, ତାଙ୍କର ପରିବାର ବି ମାନେ ତାଙ୍କର ପରିବାରରେ ଅଛନ୍, ତାଙ୍କର ଭାଇ ଅଛନ୍, ପୁରୁଣ ଅଛେ, ଆଉ ବି ଦୁଇ ଭାଇ ଅଛନ୍, ଲେବର ଧନ୍ଦା କରୁଛନ୍, ଲେବର ଚଗଉଛନ୍। ତାଙ୍କର ସାଙ୍ଗେ ସେ ଆମର MLA ଆଜ୍ଞା ବି ମିଶିକରି ବୋଧେ କରୁଥିବେ। ତାଙ୍କର ଘରର କଥା, ସବୁ ଭାଇ ମିଶିକରି ରହୁଛନ୍, ତ ସପୋର୍ଟ ତ ପଛ ଆଡୁନୁ କରୁଥିବେ ନା। କିଏ କିଏ, ତାଙ୍କର ପରିବାର କିଏ କିଏ ଲେବର କାମ କରୁଛନ୍ତି? ତାଙ୍କର ଭାଇ ଦୁଇଟା ଅଛନ୍, କରୁଛନ୍। ଆଜି ବି ତାଙ୍କର ନାଁରେ ଲେବର ଲାଇସେନ୍ସ ଅଛି, ରିନ୍ୟୁଆଲ ହଉଛି, ମୁଭମେଣ୍ଟ ଅର୍ଡର ମିଲୁଛି, ସେମାନେ ବି ଲେବର ଧନ୍ଦା କରୁଛନ୍। ତ ଏଇଟା ଲେବର ଧନ୍ଦାକେ ନେଇକରି କିଛି ଗୋଟେ ଝାମେଲା ହେଇଥିବା ବୋଲି କଣ ଭାବୁଛନ୍ତି? ନାଇଁ ଆଜ୍ଞା, ଇଟା ରାଜନୀତି ଧନ୍ଦା କରୁଛନ୍ ସେ ଆଜ୍ଞା। ମତେ ସବୁବେଲେ ଦେଖିଲେ ଚିଡ ହଉଛେ। ମୁଇଁ କାଉନସିଲର ମିଟିଂରେ ବି ଗଲେ ସେ ବ୍ୟବହାର ଠିକ୍ କରି ଦିଅନ୍ ନି, ନମସ୍ତେ ବି କଲେ ମାନେ ଅଲଗା ଲୋକକେ ଯେନ୍ତା ଫିକସନ୍ ସେନ୍ତା ଫିକି ଦେସନ୍। ଅଣ୍ଡରଟେକିଂ ଲେଖିଛନ୍ତି? इंचार्ज आसपास तो एमएलए का काम ये नहीं है, ये एमएलए का काम नहीं, ऑफिस में आके आप एमएलए साहब कुछ भी कर सकते हैं। देखिए, आप तो दादागिरी नहीं कर रहे। एमएलए साहब कुछ भी कर सकते हैं। दादागिरी करने का एमएलए का काम है? नहीं, मैं आके एमएलए धमकी दे रहा है, एक आदमी को डिटेन कर